ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଆଏଜ୍ ହଉଛେ ଗୁରୁବାର, ଆଉ ଆଏଜ୍ ହଉଛେ ମଙ୍ଗସିର ମାସର ଲାଷ୍ଟ ଗୁରୁବାର। ଆଉ ଇଟା ମୁଇଁ ଆଏଜ୍ ରାଏତ୍ନୁ ଉଠିକିରି ସବୁ ବୁତା କାମ୍ ସାରିକିରି ଗଧା ଗୁଡ଼ା କରିକିରି ପୂଜା କରବାର୍ ଲାଗି ବସିଛେଁ। ଆଉ ଦେଖିଲେ କି ମୁଇଁ ହଲ୍ଦି ପାଏନ୍ ଆଉ ଗୁରସ୍ ଦେଇକିରି ମହାପୁରୁକେ ଯେନ୍ ଧାଲି ଇଟା ଗଧଉଛେଁ। ଆଉ ଗଧେଇ ସାରିଲା ପରେ ଇଟା ମୁଇଁ ମାନେ ଖଟଲି ନିନ, ସେଥିର୍ଲାଗି ମୁଇଁ ଥାଲିଥି ପୂଜା କରସିଁ, ଥାଲିଥି ମଡ଼ାଲି ମା'କେ। ଆଉ ତାଙ୍କର୍ ଦୁଇ ସାଇଡ୍ ସାଇଡ୍ରେ ଯେନ୍ ତାଙ୍କର୍ ବାହାନ ହାତୀ, ସେମାନଙ୍କୁ ଦେଲି ସାଇଡ୍ ଆଡ଼େ। ଆଉ ଆଜିର୍ ଗୁରୁବାରଟା କିନି ଯେ ଯେନ୍ତା କରୁଛନ୍, ଯେ ଯେନ୍ତା ନି କରବାର୍, ଆଉ ଯେନ୍ ମାନେ କରୁଛନ୍ ରାଏତ୍ନୁ ଉଠିକିରି ରାଏତ୍ନୁ ପୂଜା ପାଠ୍ କରିକିରି ସକାଲ୍କେ ଭଗବାନ୍କେ ଉଠେଇ ଦଉଛନ୍। ଆଉ ଏଟା ମୁଇଁ ତାଙ୍କର୍ ଇଏରେ ଅରୁଆ ଚାଉଲ୍ ଦଉଛେଁ। ଆଉ ଏଇଟା ମୁଇଁ ଜାଗର୍ ମଡ଼ାବାର୍ ଲାଗି ଅରୁଆ ଚାଉଲ୍ ଯୁଡ଼େ ଦେଲି, ତାପରେ ଫୁଲ୍ ଦେଲି, ତାପରେ ଜାଗର୍କେ ଆନିକିରି ମଡ଼ାଲି। ଆଉ ଏଇଟା ମୁଇଁ ଆମର୍ ଦୁଆରେ ମହାପୁରୁକେ ଫାଷ୍ଟ ବନ୍ଦାପନା କରିକିରି ଘରକେ ନେସିଁ। ଯେ ଯେନ୍ତା କରସନ୍, ଯେ ଯେନ୍ତା ନି ବି କରନ୍। ଏଇଟା ଦିଆ ଜାଲ୍ଲି। ତାପରେ ବନ୍ଦାପନା କରିକିରି ମୁଇଁ ଘରକେ ଆସ୍ଲି। ତାପରେ ଭଗବାନ୍ ନେ ଏଖେନ୍ ମୁଇଁ ସବୁ କରବି। କଲସ୍ ମଡ଼ାବାର୍ ଲାଗି ଦେଖିପାରୁଥିବେ, ମୁଇଁ ଅରୁଆ ଚାଉଲ୍ ଯୁଡ଼େ ଦେଇକିରି ଫୁଲ୍ ଦେଲି। ମୁଇଁ କଲସ୍ ନେଇକି ମଡ଼ାଲି। ତାପରେ କଲସ୍ ଉପରେ ମୁଇଁ ଫୁଲ୍ ଗୁଟେ ଦେଲି। ତାପରେ ମୁଇଁ ଜାଗର୍ ଜାଲୁଛେଁ। ଜାଗର୍ ଜାଲି ସାରିଲା ପରେ ମୁଇଁ ଅଗରବତୀ ଯୁଡ଼େ ଜାଲବି। ତାପରେ ମୁଇଁ ଏଇଟା ଥାଲିରେ ଚାଉଲ୍ ତିନ୍ ପୁଞ୍ଜି ଦେଲି, ଚାଉଲ୍ ତିନ୍ ପୁଞ୍ଜି। ଆଉ ତାରପରେ ମୁଇଁ ସୁପାରୀ ତିନ୍ଟା ଧୁଇକିରି ଦେଲି। ଆଉ ଏଟା ଅଏଁଲା ଡାଲ୍ ସାତ୍ଟା ଦେଲି ମୁଇଁ। ତାପରେ ଫୁଲ୍ ଦେଲି ମା'କେ। ତାପରେ ଏଟା ମୁଇଁ ତାଙ୍କର୍ ଲାଗି ଗୁଟେ ଲାଲ୍ ଚୁନିଟେ ଆନିଥିଲି, ସେଥି ମା'କେ ଉଢ଼ାଲି। ତାପରେ ଧାନ୍ ଧୁନା, ଧାନ୍ ମଡ଼େଇଛେଁ, ଏଇଟା ଦେଖିପାରୁଥିବେ ଆପଣମାନେ। ତାପରେ ଏଟା ସିନ୍ଦୁର ଟିକେ ମଖାଲି। ଏଟା ସିନ୍ଦୁର ଟିକେ ମଖାଲି। ଜଣେ ଶୁଇଥିଲେ କରି ହଏନି ଯେ, କାଣା ହେଲେ କରବି, ମୋର୍ ତ ହେତ୍କି ନ। ଘର୍ ଅଛେ ପଛେ ପୂଜା ପାଠ୍ କରବାର୍ ଲାଗି ଅଲଗା ଘର୍ ଘୁରା ବନାଲି, ରୁମ୍ ରୁମାଟେ ବନାବି ଅଲଗା। ଭଗବାନ୍ ଜାନୁଛନ୍ ନା। ତାପରେ ଇଟା ଫଲ୍ ମୂଲ୍ ଦେଇକିରି ମୁଇଁ ଚଢ଼ାଲି। ତାରପରେ ଇଟା ଗୁରୁବାର ପୂଜାର ବହି, ଇଟା ଗୁରୁବାର ପୂଜାର ଟିକେ ପଢ଼ଲି। ପଦ୍ମାସନସ୍ଥିତେ ଦେବୀ ପରଂ ବ୍ରହ୍ମ ସ୍ୱରୂପିଣୀ। ପରମେଷ୍ଠି ଜଗନ୍ମାତା ମହାଲକ୍ଷ୍ମୀ ନମୋସ୍ତୁତେ। ଶ୍ୱେତାମ୍ବରଧରେ ଦେବୀ ନାନାଳଙ୍କାରଭୂଷିତେ ଜଗଦ୍ଜିତେ ମହାମାୟା ମହାଲକ୍ଷ୍ମୀ ନମୋସ୍ତୁତେ। ମହାଲକ୍ଷ୍ମୀଷ୍ଟକ ସ୍ତୋତ୍ର ଯେ ପଠେତ୍ ଭକ୍ତିମାନ୍ ନରଃ ସର୍ବସିଦ୍ଧିଂ ମହାପ୍ନୋତି ରାଜ୍ୟପ୍ରାପ୍ନୋତି ସର୍ବଦା। ଅକାଲ ପାଠେ ନିତ୍ୟଂ ମହାପାପ ବିନାଶନଂ। ଦ୍ୱିକାଳଂ ଯଃ ପଠେ ନିତ୍ୟଂ ଧନଧାନ୍ୟ ସମନ୍ୱିତଂ। ତ୍ରିକାଳ ଯଃ ପଠେ ନିତ୍ୟଂ ମହାଶତ୍ରୁ ବିନାଶନଂ। ମହାଲକ୍ଷ୍ମୀ ଭବେ ନିତ୍ୟଂ ପ୍ରସନ୍ନ ବରଦା ଶୁଭ। ଇତି ଶ୍ରୀକୃତଂ ଶ୍ରୀ ମହାଲକ୍ଷ୍ମୀଷ୍ଟକ ସ୍ତୋତ୍ର ସମ୍ପୂର୍ଣ୍ଣ। ସମସ୍ତେ କହନା ମାଗୋ ସାଗର ଦୁଲଣୀ। ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ। ନମସ୍ତେ କମଳା ମାଏ ଅତି ଦୟାବତୀ। ସ୍ଥାବର ଜଙ୍ଗମ କୀଟ ଆଦି ପାରୁ ନିତି। ତୋର ଦୟା ବଳେ ମାଗୋ ଦରିଦ୍ର ଜନର ହୁଅଇ ଅଚଳ ହିତ ଜିଣଇ କୁବେର। ତୋର ଦ୍ରୋହୀମାନେ ମାଗୋ ଅନନ୍ନ ମିଳଇ। ଯେତେ ଆରଜିଲେ କେବେ ପେଟ ନ ପୂରଇ। ତୋହର ଚରିତ ମନ ଦେବୀ ଯେ ଶୁଣଇ। ଦିଅ ଭଗବତୀ ଭାବେ ସର୍ବଦା ପୂରଇ। ତାହାର ଦରିଦ୍ରପଣ ଯାଏ ଦୂର ହୋଇ। ସର୍ବଦା ତାକୁ ପ୍ରସନ୍ନ ହେଉ ମହାମାଇ। ଏଣୁ ତୋ ଚରଣେ ମାଗୋ ଅଶେଷ ପ୍ରଣାମ। କରୁଛି ପୁରା ଅବାରେ ମୋର ମନସ୍କାମ। ତାରପରେ ଇଟା ମୁଇଁ ବହି ପଢ଼ି ସାରଲି, ମୋର୍ ପୂଜା ସରଲା। ତାରପରେ ଇଟା ମୁଇଁ ମା'କେ ମୁଡ଼ିଆଟେ ମାରଲି। ତାରପରେ ତାଙ୍କର୍ ସିନ୍ଦୁର୍ ଟିକେ ଆନିକିରି ମୁଇଁ ମାଖଲି। ତ ଇଟା ଫିର୍ କିଛି ଟାଇମ୍ ଗଲା, ଆଉ ବେଶୀ ବି ଟାଇମ୍ ନି, ଜଷ୍ଟ 5-10 ମିନିଟ୍। ତାରପରେ ଇଟା ମୁଇଁ ପିଠାପନା ତ ବନେଇ ନି ପାରି ଏତେ ଜଲ୍ଦି। ଆଉ ଇଟା କନ୍ଦା ସିଝେଇଥିଲି ମୁଇଁ, କନ୍ଦା ଫଲମୂଲ୍ ଦେଇକିରି ମୁଇଁ ମା'କେ ଭୋଗ୍ ଲଗାଲି। ଆଡ଼ା ଧୂପ୍ ଧୁନା ଟିକେ ମୁଇଁ ଦେଇଦେଲି। ଆଉ ପାଏନ୍ ଛଡ଼େଇଦେଲି। ଆଉ ଏଟା କିଛି ଟାଇମ୍ ଗଲା ପରେ ମୁଇଁ ମହାପ୍ରଭୁକେ ଇଟା ଉଠେଇ ଦଉଛେଁ, କାଏଁ ବଏଲେ ଆଏଜ୍ ସକାଲ୍ ତକ୍ ବି ମହାପ୍ରଭୁକେ ନି ରଖନ୍ତ କହିକିରି କହୁଥିଲେ। ଆଉ ଯେନ୍ ଯେନ୍ ମାନେ ବି କରିଛନ୍ ଇ ଗୁରୁବାରଟା, ସମସ୍ତେ ରାତୁଁ ଉଠିକିରି ରାତୁଁ କରିକିରି ସକାଲ୍କେ ମହାପ୍ରଭୁକେ ଉଠେଇ ଦେଇଛନ୍, ଉଠେଇ ଦେବେ। ଆଉ ମୁଇଁ ବି ହେନ୍ତା କରୁଛେଁ। ଆପଣମାନେ କିଏ କେନ୍ତା ପୂଜା କରସନ୍ ଯେ ତ ମୁଇଁ ତ ନି ଜାନି। ଯେ ଯେନ୍ତା ଜାନଲା ସେନ୍ତା କରଲା। ଆଉ ମୋର୍ ଇ ଭିଡ଼ିଓରେ ଯଦି କିଛି ବି ଯଦି କିଛି ଭୁଲ୍ ହେଇଯାଇଥିବା ବେଲେ, ଭୁଲ୍ ଚୁକ୍ ହେଇଯାଇଥିବା ବେଲେ ମତେ ମାଫ୍ କରବେ, କମେଣ୍ଟ କରିକିରି ମତେ ବତାବେ ଯଦି ମୁଇଁ କିଛି ଭୁଲ୍ କରିଥିବି ବେଲେ। ଯଦି ପସନ୍ଦ ଲାଗଲେ ଲାଇକ୍ କରବେ ଆଉ କମେଣ୍ଟ କରିକିରି ମତେ ଜଣାବେ ମୋର୍ ପୂଜାଟା ଆପଣମାନଙ୍କୁ କେନ୍ତା ଲାଗଲା। ଆଉ ଇ ଭିଡ଼ିଓଟା ଯେନ୍ମାନେ ଦେଖୁଛନ୍ ମତେ ସପୋର୍ଟ କରବେ ଆଉ ସବସ୍କ୍ରାଇବ୍ଟେ କରବେ। ଆଉ ଯଦି ଭଲ୍ ଲାଗ୍ବା ବେଲେ ଫ୍ୟାମିଲି ମେମ୍ବରମାନଙ୍କୁ ସେୟାର କରିକିରି। ମୋର୍ ଚ୍ୟାନେଲ୍କେ ବଢ଼ାବାର୍ ଲାଗି ମତେ ସପୋର୍ଟ କରବେ। ଆଉ ଆଜିର୍ ଭିଡ଼ିଓଟା ଏତ୍କି ନେ ମୁଇଁ ଏଣ୍ଡ କରୁଛେଁ, ରଖୁଛେଁ। ବାଏ।